हेलो गाइस आमे जाइथिलु डोटो गाँ नवा नाटक उद्घाटन करथिले आ सेने आमे वीडियो मध्य बनालु बहुत सुंदर वीडियो होइछि आ आपण वीडियो देखंतु आ लाइक सब्सक्राइब शेयर भूलंतु नहीं। थैंक यू। मो भाई महेंद्र प्रताप ए राज्यर राजा मोर बड़ भाईर पुआ संजय अरे आसंता मास मध्य तार राज्य मो भाई जदि मो पुत्र जदि ए राज्य राजा हम ताहले मत भाई भारी खुशी। हाँ हाँ मुझे बहुत खुशी। राजा जमा मंजूर तमें ए कौन कहल तुम बड़ भाई पुओ राजा हेले तमें ना कहीं जानिच। हाँ अरे तुमको एते दिन है बाहा दे माने तुम कि जानी कौन कह अरे से बा तुमको जदि बाहा देले से राजार अधा संपत्तिटा पाई अरे तमें बाहा हुओ संसार कर सुखरे रुह केते तमें हेलो साबत मार तुमको बाहा हेबा पाई राजा इच्छा आउ सेठी पाई तुम दुई जन को प्रेमटा को तुम बड़ भाई ही निजे तुमको बाध्य करे बुझिल आउ तुम जो बड़ भाई पुओ से जदि राजा हे गले आउ तुम चाकरानी करी खटी खटी दिन सरी कौन कहिला मु सत करी मो भाई से मो प्रेम बाधा सृष्टि करे बाधा सृष्टि माने तुमे तांकर अधा संपत्ति भौणी मानकर मध्य संपत्ति अधिकार ताहले मते कौन करबा को पड़िबो कौन मु सब जानिछि तमे भाई के नाहरा ताकू पुणी थरे संपर्कटा आरंभ करे ताकू जो माड़ मारी मु चौका निगर बाहर कर कौ मोहरी अरे भूल हुए पाखे दिन ना दिन भूलटा होता है आउ भूलटा पुणी थरे संशोधन तमें जहाँ तुम भाई को अनुसार कर तमें निज अनुसार थोड़े टिके ताको क्षमा प्रार्थना करदेले ताहले मो गहना देवी केटी नाना को क्षमा मागिले से मते क्षमा करदेबे निश्चय तब दुई जन प्रेमटा निबिड़ संसार भितर घर करथिले पत्थर पड़िले आकाश अरे मत कौन पे डाकिथिल भां माने आपण को जो से प्याटी प्याटा और कौन बोलले माने से हम मौजूद अरे काली तक अरे
ଦେଖିଲେ ତ ମୁଁ ଜାଣିବି ସେ କିଏ ବୋଲି। ହଁ ଆରେ ମୋତେ ଦେଖିଲେ ତ ମୁଁ ଜାଣିବି କିଏ। ସେଥିପାଇଁ ତ ଦୁନିଆ କହନ୍ତି ଗୋଟିଏ ନାରୀର କେତେ ରୂପ କେତେ କାହାଣୀ କେତେ ପରିଚୟ କେତେ ସୃଷ୍ଟି ଆଉ ନାରୀର ପରିଚୟ ପର୍ଯ୍ୟନ୍ତ କିଏ ଜାଣି ନାହିଁ। ଆରେ ମ୍ୟାଡାମ ଆଜିକାଲି ଭଲ ଅଛନ୍ତି? ମୁଁ ଭଲରେ ଅଛି ହେଲେ ଭଲରେ ଥିବ କେମିତି? ତମେ ତୋର ଭଲ ଘରର ଝିଅ ଆଉ ତମେ ତୋର ଭଲରେ ଥିବ ଯାହା। ମଞ୍ଜୁରୀ ଦୁଃଖିତ ସେଇଦିନର ମାଡ଼ ସେଇଦିନର ଜୋତା ମାଡ଼ ତମେ ସଦା ସର୍ବଦା କହୁଥିଲ ମୁଁ ଗୋଟିଏ ଅଳିଘାଟିଆ କୁକୁର। ତମେ କହୁଥିଲ ମୁଁ ଗୋଟିଏ ନଗର ଭିକାରୀ। ଧୈର୍ଯ୍ୟ ଧରିବା ସୀମା ଥାଏ। ତମେ ନୁହେଁ ତ ତମେ ବଲ୍ଲକ୍ଷର ଝିଅ ବୋଲି ତମେ ଯାହାକୁ ସେତେ କହିଦେବ। ସେଦିନ ଯଦି ମୁଁ ସେମିତି ନ କରିଥାନ୍ତେ ତାହେଲେ ଆପଣଙ୍କୁ ମୋ ଭାଇଟା ଟିକ୍ ଟିକ୍ କରି କାଟି ଦେଇଥାନ୍ତା। ନାରୀ ଜାତି ଅଭିନୟ କରିବାରେ ବହୁତ ବଡ଼। ଆରେ କେମିତି ବିଶ୍ୱାସ କରିବି ତମେ ସତ କହୁଛ ବୋଲି? ମୋତେ ବିଶ୍ୱାସ କର ମୁଁ ମୋ ଭାଇ କଥାରେ ପଡ଼େ ତୁମକୁ ସେଇ ମନ୍ତ୍ରୀ ପଦରୁ ବିସ୍ତାରିତ କରିଥିଲେ। ଆଉ ଯଦି ସେମିତି ନ କରିଥାନ୍ତେ ତାହେଲେ ଆପଣଙ୍କୁ ଜୀବନରେ ମୋ ଭାଇଟା ମାରି ଦେଇପାରେ। ଝିଅ ଯାହା କହିଛି କର ସତ। ଆରେ ଶୁଣ ହେଲେ ମୁଁ କେମିତି ବିଶ୍ୱାସ କରିବି ସେ ସତ କହୁଛି ବୋଲି? ସବୁ କଥାଟା ବୁଝି ଯାଇ ଆମେ ସେ ଖାଲି ଗୋଟିଏ କଥା କହୁ ସେଙ୍କ ଘରର କୃଷ୍ଣ ଦେବୀ ବାଟ ଆଉ ପାଖରେ ହାତ ରଖି କହୁ ମୁଁ ଏବେ ବି ତମକୁ ଭଲ ପାଉଛି କହିଦଉ ମୁଁ ତାହାକୁ ଭଲ ପାଉଛି। ନିଶ୍ଚୟ କହିବ ସେ ସମସ୍ତଙ୍କୁ ସାକ୍ଷୀ ଦେଇ କରିବ ଆଉ ତୁମକୁ ପ୍ରମାଣ ଦେଖେଇକି ତାହେଲେ ସେଇ ମାଙ୍କ ପ୍ରାଣ ଖାଇ ତୁମକୁ କହିଲେ ତୁମେ ବିଶ୍ୱାସ କରିବ? ସେଇ ମାଙ୍କ ରାଣ ତ କଣ ଯଦି କହିବ ତ ମୁଣ୍ଡଟା ବି କାଟିକି ମୋ ପାଦ ତଳେ ଅର୍ପଣ କରିତେ କହିଲେ ମୋ ହସି ହସି ମୋ ମୁଣ୍ଡଟା କାଟି ତୁମ ଚରଣ ତଳେ ଅବିଶ୍ୱାସ ନଥାଏ ହେଲେ ତୋ ପାଇଁ ସତ ଜନମ ମଧ୍ୟ ରହିଛି। ହେଲେ ମଞ୍ଜୁରୀ କଥାଟା ରହିଲା କୋଉଠି ଜାଣିଛ? ଯେତେବେଳେ ତମ ସପ୍ତାହରେ ମତେ ମାରି ବାହାର କରିଦେଇଥିଲ ସେଠି ମତେ ବହୁତ ଅଭିଯାନ ଆଉ ତମ ଭାଇଙ୍କ ଭାଇ ସାତଟି ଭାଇ ଆସିଲେ ମତେ ପାରିବି। ତାହେଲେ ତମେ ସତ କହୁଛ ମତେ ଭଲ ପାଉଛ? ମୁଁ ଆଜି ସେଇ ମାଙ୍କ ରାଣ ଖାଇ କହୁଛି ମୁଁ ଆଗ ଯେମିତି ତୁମକୁ ଭଲ ପାଉଥିଲି ଏବେ ମଧ୍ୟ ସେମିତି ଭଲ ପାଉଛି। ହଉ ତାହେଲେ ଗୋଟେ କଥା କହିବି କଣ? ଏବେ ବି ମତେ କଣ ଯାହା ମାଗିବି ତାହା ଦେବ? ନିଶ୍ଚୟ ଦେବ? ନିଶ୍ଚୟ ଦେବି। ହେଲେ ଦିଅ ଆରେ କଣ ଦେବ ଦିଅ ଦେଇକି ଦେଖ। ଆପଣ ଯାହା ମାଗିବେ ଆରେ ଏଇ ମୋର ଶରୀରଟାକୁ
तुम्हारी चरण पर मैं अर्पण कर दूं। आसो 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 मोरो आसो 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 मोरो लपंग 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 लोटालो आसो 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 मोरो आसो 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 मोरो आसो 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 मोरो गजबू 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 तो तालो आसो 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 मोरो आसो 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 मोरो आसो आसो मोरो लपंग लोटालो आसो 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 मोरो যেতেবেলে হেলা দেখা তোমার তো হেলা প্রেম তোমার তো হেলা প্রেম মনে করো নালো আসো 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 মন আসো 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 মনো এই শুনছো না আসো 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 মনো লবঙ্গ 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 লতালো আসো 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 মনো ଆଜି ଦିନଠାରୁ ଆଉ ମୋତେ କେମିତି ଧୋକା ଦେବନି नहीं ହେଲେ ଯେତେ ବାଧା ଯେତେ ବିଘ୍ନ ଯେତେ କଷ୍ଟ ହେଲେ ବି ମୁଁ ତମକୁ ଛାଡ଼ି କୁଆଡ଼େ ଯିବି ହେଲେ ଗୋଟିଏ କଥା की कथा କେମିତି ସେଇ ଜୟନ୍ତ ଗଡ଼ର ରାଜସିଂହାସନର ପାଟରାଣୀ ତମେ ହେବ ସେଇ କଥାଟା ତମେ ଚିନ୍ତା କର ମଙ୍ଗଳି ଚିନ୍ତା କର अरे ताहले मते कौन करबा को पड़िबो ए राज्य रे पाटराणी हेबा को ଶୁଣ हां ଏବେ ଯଦି ରାଜାଙ୍କର ପୁଅ ସଞ୍ଚୟ ଆସିବ ସେ କ'ଣ କରିବ ଜାଣିଛ कौन करबा ସେ ତାଙ୍କୁ ରାଜସିଂହାସନ ରାଜା କରେଇ ଦେବ हां ଆଉ ତମର କୁଆରେ ବାହା ଦେଇ ସେମାନେ ମୁକ୍ତ ହେଇଯିବ ହେଲେ ଭାଇ ଆଜିଠାରୁ ଆମେ ଯେମିତି ହେଲେ ବି ସଞ୍ଜୟକୁ ମାରିବାକୁ ପଡ଼ିବ ଆଉ ସଞ୍ଜୟକୁ ଯେତେବେଳେ ମାରିଦେବା ତମେ ଜଣେ ରହିଯିବ ଆଉ ତମେ ଯାହାକୁ ବାହା ହେବ ସେ ହେବ ଜୟନ୍ତଗଡ଼ର ରାଜା आउ ତମେ ହେବ ମହାରାଣୀ ମହାରାଣୀ ହେଲେ ଗୋଟିଏ କଥା की कथा ଏବେ ଯେତେବେଳେ ତମେ ମୋତେ ମାଡ଼ ମାରି ବାହାର କରିଦେଇଛ हां ରାଜାଟା ତମକୁ ସନ୍ଦେହ କରୁନାହିଁ जमात मुहे ହେଲେ କେମିତି କରିବ ଜାଣିଛ केमिते ଏମିତି ଲୁଚି ଚୋରି କାମ କରିବା ଆଉ ଗୋଟିଏ ପରେ ଗୋଟିଏ ପାହାଚ ପରେ ପାହାଚ ପାହାଚ ପରେ ପାହାଚ ଗୋଟିଏ ପରେ ଗୋଟିଏ ଗୋଟିଏ ରାଜାର ଡେଣାକୁ କାଟି ପକାଇବା ଦେଶରେ ରାଜା ରହିଯିବ ରାଜାକୁ ମାରିଦେବା ତାପରେ ତ ହେଲା अरे करुणा करो ହଁ कैसे दिखाओ ହେଲେ ମନା କର ନାଗ୍ର ହେଲେ ଗୋଟେ ଲୋକେ କହନ୍ତି
কে রে কৃষ্ণ কে রে কংস কৃষ্ণ হই 1600 গতিক সে করি বলে হো আর কংস হে ও বলে তোর করি বলে লো মঙ্গলে মঙ্গলে এলে গোটিয়ে কথা কହୁଛି ତମେ ଶୀଘ୍ର ଚାଲିଯାଅ ହେଲେ ଗୋଟିଏ କଥା ସବୁ କାମ ବୁଦ୍ଧି ବିଚାରି କାର୍ଯ୍ୟ କଲେ ବିପଦ ନ ପଡ଼ଇ ଭଲି ତାହେଲେ ଠିକ ଅଛି ମୁଁ ଆସିକି ଦୟାକର ଠିକ ଅଛି ଯଦି ଏଠି ଆଉ କେହି ନାହାନ୍ତି ତାହେଲେ ପୁଣି ଥରେ ଆରେ ସୁବିଧା ସୁଯୋଗ ଦେଖି ବାଟ ମାଉଲି ପାଖରେ ବାହା ହେଇଯିବା ଏବେ ବାହା ହେଇଗଲେ କଣ ସେ ଜାଣିପାରିବନି କି ସୁବିଧା ଦେଖି ବାହା ହେଇଦେବା ଠିକ ଅଛି ଆପଣ ଆସନ୍ତୁ ତାହେଲେ ଠିକ ଅଛି ଠିକ ଅଛି ମୁଁ ଆସିଛି ତାହେଲେ ଠିକ ଅଛି সর্বভূতকে মাত্র রূপরে সংস্থিত নমতস্যৈ পরয়োনি নমস্তে কপক চন্ডে সহি বিরোধা সহি ভবনে সহি দুর্গা সহি কালী সহি করালি সহি পাট বাউলি পাদো পাট বাউলি তোর পাদ তলে করে দইলে পাদো পাট বাউলি তোর পাদ তলে মাগো তোর পাদ তলে ধরি ধরাও তাও তুমি ধরিলে মাগো পাত মাওলে তোর পাত তলে করে দইলে মাগো পাত মাওলে পাতা তলে মুসলমানরা গরিব বাংলা মতো এনাতে বুধুদয় এমনি শক্তিদার যেমনি এই জয়ন্ত করে রাজা সিংহায় সদরা বিজাতা হেবি বিজাতা জয় মহেন্দ্র প্রতাপ গমন মারি বসাইবি মারি বসাইবি